ཨི་བོ་ཨོལ་ཨིན་ཌི་ཡ་རེ་ཌི་ཡོ་ལེ་ཨིན། ཀ་ས་ཏང་ཉེ་ཞ་རང་ངི་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་ན་མཛད། ལ་དྭགས་སི་སྒམ་ཡུལ་ཚང་མའི་ནང་ང་4G་མོ་བཱའིལ་ལི་ཞབས་ཏོག་སལ་ཅེས་ལ་གཙོ་གཞུང་ངི་ཕྱོགས་ནེ་སྒོར་བྱེ་བ་230་ལྷག་ཙམ་མི་འཆར་གཞི་ཡ་སྣང་བ་སལ་ཏེ་ནོག། གཙོ་གཞུང་ངི་ཊེ་ལི་འཕྲིན་སྐྱེལ་ལི་ལྷོན་པོས་4G་ཞབས་ཏོག་སལ་ཅེས་ཅན་སྒམ་ཡུལ་224་ཐོ་ལ་དྭགས་སི་MP་ཆ་ག་ལྟ་ད་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་སྐོར་གཡེང་ལས་ཁག་གི་དྲུང་ཆེ་ཀ་ཅོ་མེ་བུབ་ཨ་ལི་ཁཱན་ནིས་ནུབ་ར་ཡུལ་ལྗོངས་སི་སྒམ་ཡུལ་སོ་སོའི་གཟིགས་སྐོར་མཛད་དེ་ནོག། ཡང་དེ་རིང་ནེ་ཕར་ལ་བྲག་ཐོག་དགོན་པའི་ཞག་གཉིས་སི་ལོ་འཁོར་རི་དུས་མཆོད་བྲག་ཐོག་ཚེས་བཅུ་འགོ་འཛུགས་སྐྱོད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་མཛད་དེ་སན་ན་མཛད། གཙོ་གཞུང་ངི་ཕྱོགས་ནེ་ལ་དྭགས་སི་སྒམ་ཡུལ་ཚང་མའི་ནང་ང་4G་མོ་བཱའིལ་ལི་ཞབས་ཏོག་སལ་ཅེས་སི་དམིགས་གཞི་ཉམ་པོ་ཡུ་ཊི་ལ་དྭགས་སི་སྒམ་ཡུལ་224་ནང་ང་4G་ནེཊ་ཝརཀ་གི་ཞབས་ཏོག་སལ་ཅེས་སི་འཆར་གཞི་ཡ་སྣང་བ་སལ་ཏེ་ནོག། གཙོ་གཞུང་ངི་ཊེ་ལི་འཕྲིན་སྐྱེལ་ལི་ལྷོན་པོ་ཨ་ཤྭི་ནི་ཝེཤ་ནབ་བིས་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ལི་ཆ་ག་ཨི་འཆར་གཞི་ནང་ལོགས་ག་4G་ཞབས་ཏོག་སལ་ཅེས་ཅན་སྒམ་ཡུལ་གུན་ནི་ཐོ་ལྟ་ད་མཛད་དེ་ནོག། ཨི་དུས་ལ་དྭགས་སི་MPས་སྲིད་བློན་ན་རེན་དར་མོ་དི་དང་གཙོ་གཞུང་ངི་ཊེ་ལི་འཕྲིན་སྐྱེལ་ལི་ལྷོན་པོ་ཨ་ཤྭི་ནི་ཝེཤ་ནབ་བ་ལ་དྭགས་པ་མི་མང་ཀུན་ནི་དགོས་འདོམས་ཀུན་འདྲན་འདྲ་མཛད་ཅེས་པོ་ཐུགས་རྗེ་ཆེ་ཞུ་མཛད་དེ་ནོག། གསར་སྤེལ་ཡི་གེ་ནང་ང་ཤད་ཁན་ནང་བཞིན་སྒོར་བྱེ་བ་230་ཙམ་མི་འགྲོ་སོང་ངི་ཀ་ཨི་འཆར་གཞི་ནང་ལོགས་ག་ལེ་རྫོང་ངི་སྒམ་ཡུལ་101། ཀར་གིལ་རྫོང་ངི་སྒམ་ཡུལ་107་དང་ཟངས་དཀར་ཡུལ་ལྗོངས་སི་སྒམ་ཡུལ་16་གི་ནང་ང་4G་མོ་བཱའིལ་ལི་ཞབས་ཏོག་སལ་ཅེས་ཨིན་ནོག་ཞུ་རུག། ལ་དྭགས་དབུས་གཞུང་མངའ་སྡེ་BJP་ཁྲི་པ་ཕུན་ཚོགས་བསྟན་འཛིན་གཙོས་པའི་ལེ་ནུབ་ར་ཟངས་དཀར་དང་ཀར་གིལ་རྫོང་ཁག་གི་BJP་ལས་ཚན་པ་ཚང་མའི་ཕྱོགས་ནེ་སྲིད་བློན་ན་རེན་དར་མོ་དི་དང་གཙོ་གཞུང་ངི་ཊེ་ལི་འཕྲིན་སྐྱེལ་ལི་ལྷོན་པོ་ཨ་ཤྭི་ནི་ཝེཤ་ནབ་བ་ལ་དྭགས་སི་སྒམ་ཡུལ་224་ནང་ང་4G་མོ་བཱའིལ་ལི་ཞབས་ཏོག་སལ་ཅེས་སི་སྣང་བ་སལ་ཅེས་པོ་ཐུགས་རྗེ་ཆེ་ཞུ་མཛད་དེ་ནོག། ཨིན་ན་དུས་ལ་སྡེ་ལས་ཚན་པ་གུན་ནིས་ལ་དྭགས་སི་སྒམ་ཡུལ་གུན་ནི་ནང་ང་4G་མོ་བཱའིལ་ལི་ཞབས་ཏོག་ཁྱོང་ཅེས་སི་ཐོག་ག་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་ལིས་འབད་བརྩོན་ཆད་མེད་ལ་མཛད་དེ་འཇུག་ཅེས་པོ་ཐུགས་རྗེ་ཆེ་ཞུ་ཅིག་མི་མང་ཀུན་ལ་བཀྲ་ཤིས་བདེ་ལེགས་ཞུ་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་སྐོར་གཡེང་ལས་ཁག་གི་དྲུང་ཆེ་ཀ་ཅོ་མེ་བུབ་ཨ་ལི་ཁཱན་ནིས་ནུབ་ར་ཡུལ་ལྗོངས་སི་གཟིགས་སྐོར་མཛད་དེ་སྐོར་གཡེང་ལས་ཁག་དང་འབྲེལ་ཏེ་ཡར་རྒྱས་སི་ལས་ཚིར་གུན་ནི་གཟིགས་རྟོག་ལེན་ན་མཛད་དེ་ནོག། ཨི་དུས་ཁོང་ངིས་ནུབ་རའི་སུ་མུ་རི་ནང་ང་ཀེ་ཧྥེ་ཊེ་རི་ཡ་དང་ཨེམ་ཕི་ཐེ་ཊར་གསར་བཞེངས་འགྲུལ་ལིན་ཡོད་ཁན་ནི་ལས་ཚིར་གུན་པ་ན་མིག་ཆུ་ཚན་ནི་ཀ་མི་མང་གུན་དང་སྐོར་གཡེང་པ་གུན་ནི་ཕིའ་ལྡན་ནི་བཟོའི་གྲ་སྒྲིག་སི་ཡ་ཅན་བེས་ཀེམ་མི་ཀ་སྐོར་གཡེང་པ་གུན་ནི་ཕིའ་ཝེ་སའིཌ་ཨེ་མི་ནི་ཊི་གསར་བཞེངས་དང་བསམ་གཏན་གླིང་དགོན་པའི་ནང་ང་རྟེན་རྙིང་དང་ནོར་སྐལ་གུན་སྐྱོབས་ཏེ་བོར་ཅེས་ལ་DPR་མཛད་ཅེས་ལ་འབྲེལ་ཡོད་ཁག་ཁུར་པ་གུན་ལ་བཀའ་སྤེལ་ལ་མཛད་དེ་ནོག། ཨིན་ན་དུས་ལ་སྐུ་ཞབས་ཀ་ཅོ་མེ་བུབ་ཨ་ལི་ཁཱན་ནིས་སྒམ་ཡུལ་སོ་སོའི་མི་མང་གུན་ནི་འཐུས་མི་དང་ཐུག་ག་མཛད་དེ་ཁོང་གུན་ནི་དཀའ་ལས་འདོད་དོན་གུན་ལ་གསན་ན་མཛད་དེ་ནོག། ཡང་གཞུང་ངི་ཕྱོགས་ནེ་ནུབ་ར་ཡུལ་ལྗོངས་སི་ནང་ང་སྐོར་གཡེང་ལ་ཡར་རྒྱས་བཏང་ཅེས་སི་ཐོག་ག་ལས་ཚིར་འགྲུལ་ལིན་ཡོད་ཁན་ནི་སྐོར་གུན་ཤད་ད་མཛད་དེ་ནོག། གཟིགས་སྐོར་རི་རིང་ལ་སེ་ཀེ་ཊ་རི་དང་ཉམ་པོ་སྐོར་གཡེང་ལས་ཁག་གི་ངེས་སྟོན་པ་ཀུན་མཛེས་ཨང་མོ། SDM་རྡོ་རྗེ་རྒྱལ་མཚན་དང་འབྲེལ་ཡོད་ལས་ཁུངས་སོ་སོའི་དཔོན་པོ་གུན་བཞུགས་ཏེ་ཡོད་པིན་ཞུ་རུག། ཟངས་དཀར་རི་SDM་བསོད་ནམས་རྡོ་རྗེས་མདང་པ་དུམ་མི་ནང་ང་འབྲེལ་ཡོད་ལས་ཁུངས་སོ་སོའི་དཔོན་པོ་གུན་དང་ཉམ་པོ་ཚོགས་པ་ཞིག་བོ་ད་མཛད་དེ་རང་དབང་དགའ་སྟོན་རྩི་ཅེས་སི་གྲ་སྒྲིག་གུན་ནི་སྐོར་ལ་སྐྱར་ཞིབ་མཛད་དེ་ནོག། ཚོགས་པའི་ནང་ང་ཐག་བཅད་ལེན་ཁན་ནང་བཞིན་ཟངས་དཀར་སབ་ཌི་བི་ཇན་ནི་ནང་ང་རང་དབང་དགའ་སྟོན་ནི་མཛད་སྒོ་ཆེ་ཤོས་པོ་པ་དུམ་མི་རྩེད་ཐང་ངི་ཀ་གྲ་སྒྲིག་མཛད་ཅེས་ཨིན་ནོག། ཡང་སྔ་ཐོག་གི་ཆུ་ཚོད་10་པའི་ཀ་ཡུལ་ལི་མདོག་གསུམ་ཕྱག་དར་སྤར་ར་མཛད་དེ་ལ་དྭགས་པུ་ལིས་དང་གཞུང་དང་སྒེར་རི་སློབ་གྲྭ་ཁང་སོ་སོའི་སློབ་ཕྲུག་གུན་ནིས་རོ་སྒྲིག་གི་ནང་ང་ཁག་ལེན་ཅེས་ཨིན་ནོག། ཨིན་ན་གསར་སྤེལ་ཡི་གེ་ནང་ང་ཤད་ཁན་ནང་བཞིན་སྐྱབས་མགོན་ཏཱ་ལའི་བླ་མ་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ཟངས་དཀར་ཡུལ་ལྗོངས་ལ་ཆིབས་བསྒྱུར་བསྐྱངས་མཛད་ཅེས་ཨིན་ཁན་བོ་སྣང་བའི་ནང་བོར་ཏེ་ད་ལོ་རང་དབང་དགའ་སྟོན་ནི་སྒྲིག་ཆ་ཚང་བོ་ཨོ་ག་སི་ཚེས་10འི་ཞག་ག་གྲ་སྒྲིག་མཛད་ཅེས་སི་ཐག་བཅད་ལེན་ཏེ་ནོག། ལ་དྭགས་སི་པར་ལི་མེན་ནི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་དང་BJP་ཁྲི་པ་ཕུན་ཚོགས་བསྟན་འཛིན་ནི་བསླབ་སྟོན་ནང་བཞིན་རང་སྐྱོང་ཚོགས་པའི་སྤྱི་འཐུས་མུམ་ཏཱཛ་ཧུ་སེན། མུ་ལ་ན་ཨ་ཟཱད་ཨེ་ཇུ་ཀེ་ཤ་ནལ་ཕའུན་ཌེ་ཤན་ནི་འཐུས་མི་ཨ་ཤ་རབ་ཨ་ལི་ཤེག་དང་ཆུ་ཤོད་དི་BDC་ཁྲི་པ་སའི་ར་བྷ་ནོ་གུན་ནུབ་ར་ཡུལ་ལྗོངས་སི་ཏུར་ཏུག་བོག་དང་དིས་ཀིད་པར་ཏ་པུར་པ་ཅ་ཐང་དང་ཧུན་དར་སྒམ་ཡུལ་གུན་ནི་ནང་ང་མུ་སུལ་མན་ཆོས་ལུགས་སི་མི་མང་གུན་དང་ཐུག་ག་མཛད་དེ་དཀའ་ལས་དོན་རྩ་སོ་སོའི་ཀ་གྲོས་བསྡུར་མཛད་དེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌི་ཡོ་ལེ་ནེ་གསན་ཅེས་ལ་ཕུལ་ལིན་ཅིག་དང་ཨིན། अब हर घर की छत पर शान से फहरेगा तिरंगा। गुनगुनाए जाएंगे नव विकास के गीत। आन बान शान का प्रतीक राष्ट्र ध्वज तिरंगा। आइए, आजादी के अमृत महोत्सव के पावन अवसर पर इस स्वाधीनता दिवस हर घर फहराते हैं तिरंगा और लेते हैं भव्य और सशक्त भारत के निर्माण का संकल्प। आइए, हर घर फहराएं तिरंगा। དེ་རིང་ནེ་ཕར་ལ་བྲག་ཏོག་དགོན་པའི་ཞག་གཉིས་སི་ལོ་འཁོར་རི་དུས་མཆོད་འགོ་འཛུགས་སྐྱོད་དེ་ནོག། འི་སྐོར་ལ་ང་ཞི་ཐུས་མི་ནེ་འི་སྙན་སྒྲོན་པོ་སན་ན་མཛད། བྲག་ཏོག་དགོན་པའི་ལོ་འཁོར་རི་དུས་མཆོད་བྲག་ཏོག་ཚེས་10 དེ་རིང་ནང་འགོ་འཛུགས་སོང་སྟེ་ནོག། བྲག་ཏོག་ཚེས་10 སང་སྔོན་ལ་བོད་ཟླ་ 6 པའི་ཚེས་ 6 དང་ 7 མཆོད་སྦྱང་། ཚེས་ 8 དི་ཞག་ག་ཐུགས་རྗེ་ཆེན་པོ་འགྲོ་བ་ཀུན་སྒྲོལ་ལི་ཆོ་ག། ཚེས་ 9འི་ཞག་ག་གུ་རུ་དྲག་པོ་རྩལ་གྱི་སྒོ་ནེ་ཆོ་ག་གསང་སྒྲུབ། ཚེས་ 9འི་ཞག་ག་ཉིན་གུང་ངི་སྟིང་ནེ་ཚེས་ 10འི་འགྲིག་གི་འཆམས་ཀུན་མཛད་འཕྲོ་ཡོད་དེ་ནོག། ཚེས་ 10 དང་ 11 ཞག་གཉིས་གཏེར་སྟོན་གུ་རུ་ཆོས་དབང་ངི་གཏོར་མ་བླ་མ་གསང་འདུས་སི་ཆོ་ག་སྒྲུབ་པ་མཛད་དེ་ནོག། དེ་རིང་ཚེས་ 10 ཞག་ག་དགེ་འདུན་ཀུན་སྔ་ཐོག་ཆུ་ཚོད་ 2 ནེ་ཕར་ལ་བླ་མ་གསང་འདུས་སི་སྒོ་ནེ་སྐུ་རིམ་སྔ་ཐོག་ཆུ་ཚོད་ 10 ཙམ་ཚུགས་པ་སྒྲུབ་པ་མཛད་དེ་ནོག། ཡང་ཏེ་སྟིང་ནེ་དགེ་འདུན་ཀུན་ནེ་ཚིར་ཚིར་ཚིར་ལ་གར་འཆམས་ཀུན་མཛད་དེ་ནོག། འཆམས་སྤྱོད་དེ་འཆམས་ཀིང་། བྱིན་འབེབས། གུ་རུ་མཚན་བརྒྱད། དཔའ་བོ་ལྔ། དཔའ་མོ་ལྔ། ཚངས་པ་བརྒྱ་བྱིན། ཡང་བཀའ་དྲིན་ཅན་ནི་འཆམས་དང་མཉམ་པོ་ཚེས་ 10འི་འཆམས་མཇུག་བསྡུས་ཏེ་ནོག། ཕི་ཏོག་ག་དགེ་འདུན་ཀུན་ཡང་སྐྱར་ཚོགས་ས་མཛད་དེ་སྔ་ཏོག་ག་ཞལ་འདོན་ལུས་མཁན་པོ་ཆ་ཚང་སྒྲུབ་བཅུག་ག་མཛད་ད་ནོག། དེ་རིང་བྲག་ཏོག་ཚེས་ 10འི་གར་འཆམས་མཇལ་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 དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན། ས་གནས་སི་སྤྱི་འཐུས། རྫོང་དཔོན་པོ་ཀུན། ལ་དྭགས་སི་ཡུལ་ཁག་སོ་སོ་ནེ་དད་ལྡན་མི་མང་དང་ཕྱི་རྒྱལ་ལི་སྐོར་གཡེང་པ་མང་པོ་ཞིག་སྐྱོད་དེ་འདུག་པིན། རླུང་འཕྲིན་ཁང་ནེ་སུ་ལེ་དེ་ཁ་ཕིའ་ང་དིས་ཀ་སྒྲོལ་མ། ལ་དྭགས་གཙུག་ལག་སློབ་གཉེར་ཁང་ནང་ང་ཨི་ནལ་ཟེ་ཚེས་ 12 སི་ཞག་ག་ལྡུམ་ར་གཞོན་དང་གཞོན་ནུ་གུན་ནི་དགའ་སྟོན་ཐེངས་དང་པོ་གྲ་སྒྲིག་མཛད་ཅེས་ཨིན་ནོག། ཀ་བོའི་དམིགས་གཞི་བོ་གཞོན་ནུ་སློབ་ཕྲུག་གུན་ལ་རང་རང་ངི་རིག་རྩལ་དང་ལག་རྩལ་གུན་མངོན་བཅུག་ཅེས་སི་སྐབས་སལ་ཅེས་དང་མཉམ་པོ་མཉམ་པོ་རྒྱ་གར་རི་ཤེས་རིག་ལུགས་སྲོལ་སྣ་ཚོགས་སི་སྐོར་ལ་གཞོན་ནུ་སློབ་ཕྲུག་གུན་ནི་ནང་ང་ཤེས་རྒྱ་སྤེལ་ཅེས་པོ་ནོག། འི་དགའ་སྟོན་ནི་རིང་ལ་གར་རྩེ་གླུ་དབྱངས་ཟློས་གར་རྩོམ་དང་རྩལ་དབྱངས་ཐེ་ཏེ་རིག་གནས་སྣ་ཚོགས་ཤིག་གི་གྲ་སྒྲིག་མཛད་ཅེས་ཨིན་ནོག། འི་ཡུཐ་ཕེས་ཊི་ཝལ་ལི་ནང་ང་ཡུ་ནི་ཝར་སི་ཊི་དང་ཀོ་ལེཇ་ 20 ལྷག་ཙམ་མི་སློབ་ཕྲུག་ 500 ལྷག་ཙམ་མི་ཁག་ལེན་ཅེས་སི་ཚོད་ཨིན་ནོག། ལ་དྭགས་གཙུག་ལག་སློབ་གཉེར་ཁང་ནང་ང་མདང་མཛད་སྒོ་ཞིག་གི་གྲ་སྒྲིག་མཛད་དེ་ཝའིས་ཅན་སེ་ལར་པྲོ་ཕེ་སར་ཨེས་ཀེ་མེ་ཏཱས་ལྡུམ་ར་དགའ་སྟོན་ནི་ཨོ་ཕི་ཤལ་ལོ་གོ་སྤེལ་ལ་མཛད་དེ་ནོག། འི་དུས་ཧི་མ་ལ་ཡན་ཀལ་ཅར་རལ་ཧེ་རི་ཊེཇ་ཕའུན་ཌེ་ཤན་ཚུགས་ཀ་མཛད་མཁན་ཌོག་ཊར་བསོད་ནམས་དབང་ཕྱུག། ཌིན་རི་སརཆ་ཌོག་ཊར་བསོད་ནམས་འབྱོར་ལྡན་དང་ཌིན་སི་ཊུ་ཌེནཊ་ཝེལ་ཕེར་ཌོག་ཊར་འཇིགས་མེད་བདེ་ཆེན་ཀུན་བཞུགས་སེ་པིན་ཞུ་རུག། སི་རད་ཀ་མི་ཊི་ཡིག་ཚང་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཐོ་རེ་ཞག་ན་ཨོ་གསྟ་སི་ཚེས་ 8 དི་ཞག་ག་གླེ་ནང་ང་ཤ་བའི་ཨ་ཤུ་ར་དང་ཚེས་ 9འི་ཞག་ག་ཡོམ་མེ་ཨ་ཤུ་ར་རྩི་མཛད་ཅེས་ཨིན་ཞུ་རུག། ཨིན་ཌི་ཡའི་རེས་ལྟོས་པ་ཇག་དིབ་དན་ཀར་རྒྱ་གར་རི་སྲིད་འཛིན་གཞོན་པ་བདམས་མ་མཛད་དེ་ནོག། སྐུ་ཞབས་དན་ཀར་ལ་འོས་ཤོག་ 528 དང་མི་མཐུན་པའི་སྡེ་རེས་ལྟོས་པ་མར་ག་རེཊ་ཨལ་ཝ་འོས་ཤོག་ 182 ཐོབ་སྟེ་ནོག། སྐུ་ཞབས་ཇག་དིབ་དན་ཀར་རྒྱ་གར་རི་སྲིད་འཛིན་གཞོན་པ་ 14 པ་གྱུར་ཅེས་ཨིན་ནོག། ཨོ་གསྟ་སི་ཚེས་ 11 གི་ཞག་ག་ཁོང་ང་གོ་ས་དང་གསང་བའི་དབུ་ན་བཀལ་ལ་མཛད་ཅེས་ཨིན་ནོག། སྲིད་འཛིན་དྲོ་པ་ཏི་མུར་མུ་དང་སྲིད་བློན་ན་རེན་དར་མོ་དི་ཐེ་ཏེ་གཙོ་གཞུང་གི་བློན་པོ་གུན་དང་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ནིས་སྐུ་ཞབས་ཇག་དིབ་དན་ཀར་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། སྐུ་ཞབས་ཇག་དིབ་དན་ཀར་རྒྱ་གར་རི་སྲིད་འཛིན་གཞོན་པ་བདམས་ཅེས་པོ་ལ་དྭགས་དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རིས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཏེ་ན་ཙོགས་ལ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་ཡུ་ཊི་ལ་དྭགས་ཀྱི་བི་ཇེ་པི་ཁྲི་པ་ཕུན་ཚོགས་བསྟན་འཛིན་གཙོས་པའི་སྡེ་འགོ་སྐྱོང་དང་ཨེག་ཛི་ཀེ་ཊིབ་འཐུས་མི་ཚང་མའི་ཕྱོགས་ནེ་སྐུ་ཞབས་ཇག་དིབ་དན་ཀར་ཡུལ་ལི་སྲིད་འཛིན་གཞོན་པ་བདམས་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཡུ་ཊི་ལ་དྭགས་ཀྱི་བི་ཇེ་པི་ཁྲི་པ་གཞོན་པ་ན་ཟིར་ཨཧ་མད་དིས་སུ་ནི་ཆོས་ལུགས་སི་བི་ཇེ་པི་ལས་ཚན་པ་ཚང་མའི་ཚབ་ཞུས་ཏེ་སྐྱབས་མགོན་ཏཱ་ལའི་བླ་མ་རྒྱལ་བ་ཡིད་བཞིན་ནོར་བུ་སྐུ་མདུན་མཆོག་གིས་ལ་དྭགས་དཔལ་རྔམ་དུས་སྟོན་ནི་གཟེངས་རྟགས་བསྣམས་ཤེས་པོ་ཐུགས་རྗེ་ཆེ་དང་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ལ་དྭགས་སི་ནང་ང་མདང་ཀོ་བིད་ 19 ནི་ནད་པ་སོ་མ་ 23 བིངས་ཏེ་ནོག། ཡང་ནད་པ་ 10 རྒྱལ་ཁན་ནི་ཁྱབ་བསྒྲགས་ཅོས་ཏེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་གསར་སྤེལ་ཡི་གེ་ནང་བཞིན་མདང་ངོ་རྟགས་ཆ་ཁན་ནི་ནད་པ་གུན་ནི་ཁྲོད་ནེ་ནད་པ་དྲུག་པོ་ལ་དྭགས་པ་དང་གཞན་ནད་པ་ 17 པོ་ལ་དྭགས་པ་མན་ཁན་ཨིན་ནོག། དག་སའི་རིང་ལ་ལ་དྭགས་སི་ནང་ང་ཀོ་བིད་ 19 ནི་ནད་པ་ 110 ཡོད་དེ་ནོག། ཀ་ཁྲོད་ནེ་ནད་པ་ 15 པོ་ཀོ་བིད་སྨན་ཁང་ནང་ང་ཡོད་དེ་ནོག། ཡང་ནད་པ་ 83 པོ་རང་རང་ཁང་པ་གུན་ནི་ནང་ང་སོ་སོ་བཞུགས་ཏེ་ཡོད་དེ་ནོག། རྒྱ་གར་རང་དབང་ངི་ལོ་སྟོན་ 75 པ་དང་འབྲེལ་ཏེ་ཡུལ་ལི་ཁག་སོ་སོའི་ནང་ང་ཧར་གྷར་ཏེ་རང་གའི་ལས་འགུལ་མ་ངར་ཤུགས་མཉམ་པོ་ཧྲུལ་ལིན་ཅིག་བཏང་ནོག། སྲིད་བློན་ན་རེན་དར་མོ་དིས་ཡུལ་ལི་མི་མང་ཀུན་ལ་ཨི་ནལ་ཟེ་ཚེས་ 13 ནེ་ཚེས་ 15 ཚུགས་པ་རང་རང་ངི་ཁང་པའི་ཁ་དོག་ཀུན་ལ་ཡུལ་ལི་མདོག་གསུམ་ཆ་དས་སྤར་ཅེས་ལ་ཞུ་བ་ཕུལ་ཏེ་ནོག། ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་ད་གནས་ཚུལ་ཐོན་ཀ་ས་ད་ངེ་ཞི་རང་ངི་འབྲེལ་ཆ་ས་ན་མཛད།